ኦሪት ዘኢያሱ ምዕራፍ 15። ወኮነ ደወሎሙ ለነገደ ይሁዳ በበሕዘቢሆሙ ዘመንገለ አዜብ ኀበ ደወለ ኤዶም እምገዳም ዘጺን እምጽንፈ ቴማን እስከ አሐዱ ኅብር ዘባሕረ ኤሌቅ ወእምፍኖት እንተ ትወስድ ላዕለ ሊባ ወተሐውር እንተ ቅድመ አቃራቢን ወትወፅእ ላዕለ ዔናቅ ወተዐርግ እምሊባኖስ ላዕለ ቃዴስ በርኔ ወትወፅእ ላዕለ አስሮን ወተዐርግ ላዕለ ሰረዳ ወትወፅእ ላዕለ ዐረበ ቃዴስ ወተሐውር ላዕለ ኤልሞናን ወትወፅእ ላዕለ ቈላተ ግብጽ። ወይከውን ሞፃእቱ ለደወሎሙ ላዕለ ባሕር። ወዝንቱ ውእቱ ደወሎሙ ዘመንገለ አዜብ ወደወሎሙ ዘመንገለ ጽባሕ ኵሉ ባሕረ ኤሌቄ እስከ ዮርዳኖስ። ወደወሎሙኒ ዘመንገለ መስዕ እምፍኖት እንተ ኀበ ባሕር ወእምአሐዱ ኅብር ዘዮርዳኖስ ወየዐርግ ደወሎሙ ዲበ ቤተ ገልዓም ወየኀልፍ ዲበ ባራ ወየዐርግ ላዕለ ሊቶንቤዮን ዘደወለ ሮጋቤል ወየዐርግ ላዕለ ራበይቱ ለቈላተ አኮር ወይወርድ ላዕለ ገልገላ እንተ ቅድመ ማዕዶተ አዳሚን እንተ መንገለ አዜቡ ለቈላ ወትወፅእ ላዕለ ነቅዐ ማየ ሔልዩ ወይከውን ሞፃእቱ ነቅዐ ሮጌል። ወየዐርግ እንተ ቈላተ ወልደ ኤኖም እንተ መንገለ አዜባ ለኢያቡስ እንተ ይእቲ ኢየሩሳሌም ወይወፅእ ዳወራ ውስተ ርእሰ ደብር ዘሀለወ ቅድመ ቈላተ ኤኖም ዘኀበ ባሕር እንተ ውስተ አሐዱ ኅብር ዘምድረ ራፋይን ዘመንገለ መስዕ ወይወስድ እምውእቱ ርእሰ ደብር ላዕለ ነቅዐ ማይ ዘነፍቶ ወይበጽሕ ውስተ ኤፍሮን ወይወስድ ላዕለ ኢያቡኤል እንተ ይእቲ ሀገረ ኢያሪን ወየኀልፍ ደወሎሙ እንተ ኢያቡኤ ላዕለ ባሕር ወየኀልፍ እንተ ደወለ አስራቱስ እንተ መንገለ አዜባ ለሀገረ ኢያሪም ወመስዓ ለከስሎን ወይወስድ ላዕለ ሀገረ ሔልዩ ወየኀልፍ ላዕለ ሊባ ወይወፅእ ላዕለ አዜባ ለአቃሮን ወይገብእ ላዕለ መስዕ ወይወፅእ ዲበ ሰቁት ወየኀልፍ ላዕለ አዜብ ወይወፅእ ላዕለ ሊብና ወይከውን ሞፃእቱ ለደወሎሙ ዲበ ባሕር። ወደወሎሙኒ ዘመንገለ ባሕር ዐቢይ ወሰኖሙ ወዝንቱ ውእቱ ወሰኖሙ። ወደወሎሙ ለደቂቀ ይሁዳ ዘዐውዶሙ በበሕዘቢሆሙ ወለካሌብ ወልደ ዮፎኒ ወሀቦ መክፈልቶ በማእከሎሙ ለደቂቀ ይሁዳ በትእዛዘ እግዚአብሔር። ወወሀቦ ኢያሱ ሀገረ አስቦቅ ደብረ አህጉረ ዔናቅ እንተ ይእቲ ኬብሮን ወሠረዎሙ እምህየ ካሌብ ወልደ ዮፎኒ ለሠለስቲሆሙ ደቂቀ ዔናቅ ለጡሲ ወለጠሃሚ ወለአካሚ። ወዐርገ እምህየ ካሌብ ላዕለ እለ ይነብሩ ውስተ ዳቤር ወስማ ለዳቤር ቀዲሙ ሀገረ መጽሐፍ። ወይቤ ካሌብ ዘነሥኣ ወቀተላ ለሀገረ መጽሐፍ ወአስተጋብኣ እኁቦ አስካሃ ወለትየ ትኩኖ ብእሲተ። ወነሥኣ ጎቶንያል ወልደ ቄኔዝ እኁሁ ለካሌብ ወወሀቦ አስካሃ ወለቶ ትኩኖ ብእሲተ። ወእምዝ ሶበ ለሐዊር ተማከረቶ እንዘ ትብል እስእሎ ለአቡየ ገራህተ ወጸርሐት በዲበ አድግ። ወይቤላ ካሌብ ምንተ ኮንኪ? ወትቤሎ ሀበኒ በረከተ እስመ ውስተ ምድረ አዜብ ፈነውከኒ ወመጠውከኒ ሀበኒ በታኔስሃ። ወወሀባ ጋኒታላን እንተ ላዕሉ ወጎኒታላን እንተ ታሕቱ እምርስቶሙ ለነገደ ደቂቀ ይሁዳ። ወኮነ አህጉሪሆሙ ለነገደ ደቂቀ ይሁዳ ኀበ ደወለ ኤዶም ወአዜብ በሴሌኤል ወአራ ወአሶር ወኢቃም ወሬግማ ወአሩሄል ወቃዴስ ወአሶርዮስም ወመናን ወበልማና ወአዕጻዳቲሆን ወሀገረ ኤስሮም እንተ ይእቲ አሶር ወሰምዓ ወሞላዳ ወሴር ወቤፋላድ ወኮላሲአዳ ወቤርሳህ ወአዕጻዳቲሆን ባላ ወባቆብ ወደብራቲሆን ወአሶም ወኤልበሄዳድ ወቤቴል ወኤርማ ወሴቂላቅ ወመክሮን ወሰቱና ወላቦስ ወሳሌ ወኤርሙት 29 አህጉር ወአዕጻዳቲሆሙ በውስተ ሐቅል አስጥሃል ወአራ ወዓሳ ወራሚና እንተ ላዕሉ ወኢዳዳት ወመሐስን ወኤርሙት ወኤዶላም ወአሞራ ወሜምብራ ወሰአክ ወሐዜቃ ወሴርቃርም ወጋዴር ወዳቤር 14 አህጉር ወአዕጻዳቲሆን ሲና ወአሶዳን ወመግደግድ ወአዶላል ወመሴፋ ወይቃሩል ወመኪስአ ወበሴዶት ወየዴሃ ወዳልያ ወኮብራ ወመሐኮስ ወጋዶራ ወበጋድያል ወሮማን ወኖማን ወመቄደም 16 አህጉር ወአዕጻዳቲሆን ሌምና ወኢተቅ ወአኖክ ወአድና ወናሴብ ወኤላም ወአቁዛም ወራሴር ወኤሎም 19 አህጉር ወአዕጻዳቲሆን አቃሮን ወአዕጻዳቲሃኒ ወደብተራቲሃኒ ወእምአቃሮን ወጌማ ወኵሉ ዘሀለወ ቅሩብ አሴዶት ወአዕጻዳቲሆን አስያዶት ወአዕጻዳቲሃ ወደብተራቲሃ ወጋዛ ወአዕጻዳቲሃ ወደብተራቲሃ እስከ ፈለገ ግብጽ ወባሕር ዐቢይ ወሰኑ ወአድባረ ሳምርኒ ኤዬቴር ወሶካ ወፌና ወሀገረ መጽሐፍ ይእቲ ዳቤር ወአኖን ወሴቆማ ወኤሱም ወ11 አህጉር ወአዕጻዳቲሆን ኤሬም ወራምና ወሶርማ ወኢያምያይን ወቤቱቁ ወፋቁሕ ወኤውማ ወሀገረ አርጎብ እንተ ይእቲ ኬብሮን ወሶሬት ተስዑ አህጉር ወአዕጻዳቲሆን ማሆር ወኬርሜል ወአዜብ ወኢጦን ወኢያሬዩል ወኢያሪቀም ወዘቃይን ወጋባ ወተምና ተስዑ አህጉር ወአዕጻዳቲሆን ወአበዋ ወተሱር ወጌዳር ወሜጌዶት ወቤታንዎ ወኤቱም ስሱ አህጉር ወአዕጻዳቲሆን ቶቄ ወኤፍራታ እንተ ይእቲ ቤተልሔም ወፋጎር ወኤጣን ወቱላን ወጠጠን ወሶብሄ ወቃሬ ወጌሌም ወኤቴር ወመኖክ 11 አህጉር ወአዕጻዳቲሆን ቃርያትበዓል እንተ ይእቲ ሀገረ ኢያርም ወሶቤታ ክልኤቲ አህጉር ወደብተራቲሆን ወበልዳንስ ወተራብአም ወኤምን ወሴኬወዛን ወናፍላዛን ወአህጉሪሆን ሶሎም ወአቃዴስ ሰባቱ አህጉር ወአዕጻዳቲሆን። ወለኢያቡሴዎን እለ ይነብሩ ውስተ ኢየሩሳሌም ስእንዎሙ ደቂቀ ይሁዳ አጥፍኦቶሙ ወነበሩ ኢያቡሴዎን ውስተ ኢየሩሳሌም እስከ ዛቲ ዕለት።